ଶୁକ୍ରବାର ଦିନ୍‌କେ ମୁଇଁ ଡାକବି ହାଚେ ସବୁ ଲୋକ୍ ବାକ୍ ମନ୍‌କେ। ଆମର ଏକାମ୍ବା ଗାଏଁ ଦିଅଲି କାୟା ଆସାରେ। ସୁଟେର୍ ଚାଦର୍ ଧରି କରି ବେଲା ବେଲି ତମେ ଆସା ବାରି ହାଏ ରେ। ମାତର୍ ଆନ୍‌କେ ଆସା ବୋଲି କୁହା ନାଇଁ ହାମ୍‌କେ। ମୁଇଁ ଆଗର୍‌ନୁ କହିଦେବି ଛେ ତମ୍‌କେ। ଗାଡ଼ି ଘୋଡ଼ା ନାଇଁ ଆମର୍ ପାସେ, ବାରି ଆସା ତମେ ଲକ୍ଷ୍ମୀ ବସେ ହାଏ ରେ। ବେଲଣ୍ଡି ଗାଁର୍ ନାଟେଲାନି ଦେଖି ଆସା ବେ ଭାଇ ବହିନୀ, ତମ୍‌କେ ହାମେ ଜନାଇ ଦେଲୁନି। ହେ ଭାଇ ବହିନୀ, ମନ୍ କୁଷ୍ଟ ଜନାଇ ଦେଲୁନି। ହେ ଝାଡ଼ା ଯିବା କାଜେ ତମେ ଟେନସନ୍ ନାଇଁ ନିଆ, ଘର୍ ପାଲିକେ ବେଲା ବାଡ଼ି ତମେ ଜାନି ରୁଆ। ଆମର୍ ଘରେ ଲେଟ୍ରିନ୍ ନାଇଁ ରେ ନନୀ, ମୁଇଁ କହିଦେଲିନି। ଏ ଶୀତ୍ କାକର୍‌କେ ଡରା ନାଇଁ ତମେ ହାରି ନନୀ, ବାଲ୍ଟି କସଲାନେ ଧରି ଯିବାସ୍ ଆସେ ଗରମ୍ ପାନି। କାକର୍ ଲାଗଲେ ସତେ ରେ ନନୀ, ଜଇ ଚେକାଇ ଦେବୁନି।